ପୂରଣ କର, ପୂରଣ କର। ଆମର୍ ଦାବି ପୂରଣ କର, ପୂରଣ। ନମସ୍କାର ଭାଇମାନେ, ଆଜି ଆସିଛୁ ଆମେ ଗୁଟେ ଜାଗାକେ। ଶୁନବାକେ ପାଇଲୁ ଯେ ଝଣ୍ଡୁ ଭାଇକେ ବେଶୀ ପିଟି ପକେଇଛନ୍। କାଏଁ ଥିଲାଗି ପିଟିଛନ୍, ସେ ବିଷୟରେ ଆମେ ଆଜି ଟିକେ ଜାନମା। ଆମର୍ ଚ୍ୟାନେଲର ନାଁ ହେଲା ମାରସୁ ପକେଟ୍, ଛାଡ଼ସୁ ରକେଟ୍। ଆଉ ମୋର୍ ନାଁ ହଉଛେ, ଲୋକ ଦେଖସନ୍ ଗଜ ଗଜ, ମତେ କହେସନ୍ ଉଡ଼ାଜାହାଜ। ଆଉ ଆମର୍ କ୍ୟାମେରାମ୍ୟାନର ନାଁ ହେଲା, ଫଟୋ ଉଠାସନ୍ ହରବର, ତାଙ୍କେ କହେସନ୍ ହେଲିକପ୍ଟର। ଚାଲ ଭାଇମାନେ, ଇହାଦେ ଆମେ ଯିମା ହେଆଡ଼େ, ଝଣ୍ଡୁ ଭାଇକେ କାଏଁ ଥିଲାଗି ପିଟଲେ, ସେ ବିଷୟରେ ଆମେ ଜାନମା, ଆଉ ଆପଣକେ ଖବର ଦଉଥିମା। ମାରସୁ ପକେଟ୍, ଛାଡ଼ସୁ ରକେଟ୍। ଚଲୋ। ଏ ବୁଆ ଗୋ, ଏ ମାମାକେ ମାରି ପକାଲେ ବୁଆ। ହେ ବୁଆ, ମୋର୍ ଟିକେ ସୁଟେକ୍ ମିଲିଥିତା, ହେ ଲାଗିଥିତା, ପିଇଥିଲି, ଗୋଡ଼ ହାତ ମାନେ ଖୁବ୍ ଦରଦ ଦଉଛେ ବୁଆ। ବର୍ତ୍ତମାନ ପହଞ୍ଚି ଯାଇଛୁ ଆମେ ଝଣ୍ଡୁ ଘରେ। ଝଣ୍ଡୁ ଭାଇ ବସିଛନ୍, ହାଇ ଦେ କ୍ୟାମେରାମ୍ୟାନ୍ ଟିକେ ଦେଖା। ଯୋଉ ଝଣ୍ଡୁ ଭାଇକେ ଆମେ ଟିକେ ପଚରାମା। ଝଣ୍ଡୁ ଭାଇ, ନମସ୍କାର। ନମସ୍କାର, ନମସ୍କାର। କାଏଁ ଥିର୍ ଲାଗିଛ? ଏ ବୁଆ, ଏ ମା। ତମର ଇଣ୍ଟରଭ୍ୟୁ ନେବାର୍ ଲାଗି। ହେ ମା, ମୁଇଁ କେନ୍ ଭଲ୍ କାମ କରିଛେଁ ଯେ ମକେ ଇଣ୍ଟରଭ୍ୟୁ ନେବ? ଭଲ୍ କାମ ନି କରି ବୋଲି କରି ତ ତମର ଇଣ୍ଟରଭ୍ୟୁ ନଉଛୁଁ। ହଁ, ଇଣ୍ଟରଭ୍ୟୁ ନିଅ। ଯେ ଝଣ୍ଡୁ ଭାଇ, ଆମେ ଶୁନବାକେ ପାଇଥିନୁ ଯେ କାଲି ରାତି ତମକେ ଜୋର ପିଟା ପିଟି ପକାଲେ ପରେ। ହାୟ ମା, ହଁ, ହଁ, ମକେ କାଲି ରାତି ବହୁତ ପିଟା ପିଟଲେ, କପଡ଼ା କାଚଲା ଲେଖେ କାଚି ପକାଲେ। ହାୟ ବୁଆ। ଯେ ଝଣ୍ଡୁ ଭାଇ, ତମକେ କାଏଁ ଲାଗି କାଲି ରାତି କପଡ଼ା କାଚଲା ବାଗିର୍ ମାରି ପକାଲେ, ଟିକେ କହ। ନି କହ ଆଜ୍ଞା, ମୁଇଁ କାଲି ରାତିନୁ ଭାଟିକେ ମଦ ପିଇବା ଲାଗି ଯାଉଥିଲି। ହାୟ ବୁଆ, ହାୟ ମା, ମୁଇଁ ବାଟେ ଯାଉଥିଲି, ବାଟେ ମୁତା ଲାଗଲା, କେନାଲ ଉପରେ ମୁତି ଦେଲି। ହାୟ ବୁଆ, ହାୟ ମା, ମୁଇଁ କାଁ ଜାନେ ଆଜ୍ଞା, ଶଲେ ମଦୁଆ ମାନେ କେନାଲ ତଲେ ମଦ ପିଉଥିଲେ। ତାକର୍ ମୁହେଁ ପଡଲା କେ ଆଜ୍ଞା, ନି କହନା ଆଜ୍ଞା। ଏ ବୁଆ ଗୋ। ହାୟ ମା। ଏ ମଦୁଆ ମାନେ କପଡ଼ା କାଚଲା ବାଗିର୍ କାଚି ପକାଲେ ଆଜ୍ଞା, ନି କହନା, ଏ ମା ଗୋ, ଏ ବୁଆ ଗୋ। ଝଣ୍ଡୁ ଭାଇ, ଆମେ ତମକେ ନ୍ୟାୟ ଜରୁର ଦିଲାମୁ, ତମେ ଚିନ୍ତା ନି କରବ। ଝଣ୍ଡୁ ଭାଇର କାଣା ଭୁଲ ଥିଲା? ଝଣ୍ଡୁ ଭାଇ ଏ ମଦୁଆ ଚାରିଟା ଉପରେ ମୁତି ତ ଦେଲେ, ସେଟା ବି ଅନଜାନେ ଥି। କାଣା ଭୁଲ କଲା କହନ୍? ତାକେ ଆମେ ମାରସୁ ପକେଟ୍, ଛାଡ଼ସୁ ରକେଟ୍‌ରେ ନ୍ୟାୟ ଜରୁର ଦିଲାମା। ଏ କ୍ୟାମେରାମ୍ୟାନ୍, କାଣା ହଲୁଛୁ? ହାଫ୍ ପ୍ୟାଣ୍ଟ ପିନ୍ଧିଛେଁ। ଏ। ଫୋନ୍ ଆସିଗଲା। ହଁ, ଫୋନ୍, କା ଫୋନ୍ ଦେଖ। ହଁ, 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 ଯାଉଛୁଁ, ଯାଉଛୁଁ। ହଁ, ଯାଉଛୁଁ, ହଁ। କିଏ ବାବୁ? ମେଟ୍ରିକ୍ ପିଲାମାନେ ଆନ୍ଦୋଳନ କରୁଛନ୍ ଯେ ଯିବାର୍ ପଡ଼ବା ଆମକେ। ଯିବା ପଡ଼ବା, ଚାଲ୍ ଯିବୁ ତାହେଲେ, ଚାଲ୍, ଚାଲ୍, ଚାଲ୍। ହଁ। ଆମେ ଆସିଛୁ ଇଟା, ମେଟ୍ରିକ୍ ପିଲାମାନେ ଆନ୍ଦୋଳନ କରିଛନ୍, ହେ ଦେ ଆନ୍ଦୋଳନ କରିଛନ୍, ଚାଲ ସେ ପାଖେ ଯିମା, ପଚରାମା ପିଲାମାନେ କାଁ କାରଣ ଲାଗି ଆନ୍ଦୋଳନ କରିଛନ୍ ଯେ। ଚାଲ କ୍ୟାମେରା। ଆମର୍ ଦାବି ପୂରଣ କର, ପୂରଣ କର। ଆମର୍ ଦାବି ପୂରଣ କର, ପୂରଣ କର। ନେ ଶୁନଲେ ମାର୍ ପଡ଼ିବ। ମାର୍ ପଡ଼ିବ, ମାର୍ ପଡ଼ିବ। ନେ ଶୁନଲେ ମାର୍ ପଡ଼ିବ। ମାର୍ ପଡ଼ିବ, ମାର୍ ପଡ଼ିବ। ରାସ୍ତା ଉପରେ ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ଖାଡ଼ି ଆଣିଛୁ କେଁ, ଖାଡ଼ି? ହେଁ? ଖାଡ଼ି। କାଁ ବୋଲୁ, ଜୋର ସେ ଟିକେ କହ। ମାଚିସ୍। ମାଚିସ୍ କାଁ କରବୁ ରେ ବେଟା, ମୁଇଁ ପଥର ଆନିଛେଁ ନା, ଏନ୍ତି ଜଲାମୁ। ଆଘର୍ କାଲିଆ ଲୋକ୍ କେନ୍ତା ଜଲୁଥିଲେ, ହେନ୍ତି ଜଲାମୁ। ତୁଇ ଯିବୁ ଆର୍ କିରୋସିନ୍ ଟିକେ ଆନିକରି ଆସବୁ ଘରୁ। ହଁ, ଆରେ ବସ୍, ଇଛନ୍ ନି ଆନବୁ। ପଛେ ଆନ୍ଦୋଳନ ଟିକେ ଚଲୋ ଆର୍ ଆନବୁ। ଆମର୍ ଦାବି ପୂରଣ କର, ପୂରଣ କର। ନାଇଁ ମାନଲେ ମାର୍ ପଡ଼ିବ। ମାର୍ ପଡ଼ିବ, ମାର୍ ପଡ଼ିବ। ରାସ୍ତା ଉପରେ ନିଆଁ ଜଳିବ। ନିଆଁ ଜଳିବ। ରାସ୍ତାଘାଟରେ ଲଢ଼େଇ ହେବା। ଲଢ଼େଇ ହେବା, ଲଢ଼େଇ ହେବା। ନାଇଁ ଶୁନଲେ ଧୁରକୁଟା ପିଟମୁ। ଧୁରକୁଟା ପିଟମୁ, ଧୁରକୁଟା ପିଟମୁ। ଆମକୁ 99% ଦରକାର। ଦରକାର, ଦରକାର। ଯେ ଭାଇମାନେ, ଇଟା କାଏଁଥି ଲାଗି ଆନ୍ଦୋଳନ କରୁଛ? ଆମର୍ ଆନ୍ଦୋଳନ କରବାର୍ କାରଣ ଇଟା ଯେ ଆମେ ସରସ୍ୱତୀ ଶିଶୁ ମନ୍ଦିରର ଛୁଆ ହେଇକରି ଆମେ 40% ପାଏମୁ, ଆର୍ ସେମାନେ ଅଣ୍ଡା ଛତୁଆ ସରକାରୀ ଛୁଆମାନେ ଯେ 99% ପାଏବେ, ହେଥିଲାଗି ଆମେ ଆନ୍ଦୋଳନ କରୁଛୁ। ଆମର୍ ଦାବି, ଆମର୍ ଦାବି। ଆପଣମାନକେ କେତେ ପରସେଣ୍ଟ ଦରକାର ଯେ? ଆମକେ ତ 561% ଦରକାର ଥିଲା ଯେ ଆମେ 99% ମାଗୁଛୁଁ। ତମର୍ ଉପରେ ଯଦି ଅନ୍ୟାୟ ହେଉଛେ ଭାବୁଛ ବେଲେ ଆଉ ଥରେ ପରୀକ୍ଷା ଦେମୁ ବୋଲି ଭାବୁଛ ଭେଲ୍? ଆମେ ତ 100ରୁ 561% ଆନବାର୍ ଟ୍ୟାଲେଣ୍ଟ ଅଛେ। କାଁ ବୋଲୁଛ ପିଲାମାନେ? ଠିକ୍ କହୁଛ, ଠିକ୍ କହୁଛ। ନିଆଁ ଜଳିବ, ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ଆମେ ଆଉ ଥରେ ପରୀକ୍ଷା ନାଇଁ ଦଉଁ, ଆମକେ 99% ଦିଆଯାଉ। ଆମେ ଯେ ଶିଶୁ ମନ୍ଦିରର ଛୁଆ ହେଇକରି 40% ପାଏମୁ, ଆଉ ଏ ସରକାରୀ ଛୁଆମାନେ 99% ପାଏବେ। ଏ ଭଗବାନ, କାଁ ଚାଲିଛେ? ଆଉ 40% ପାଏମୁ। ଆପଣମାନେ ଦେଖୁଛନ୍, ଇ ମେଟ୍ରିକ୍‌ର ଫଳାଫଲ୍ ଲାଗି ଛୁଆମାନେ ଅଶାନ୍ତି ପ୍ରକାଶ କରୁଛନ୍ ଆଉ ନା ଆନ୍ଦୋଳନ କରୁଛନ୍। ଆଉ ଟିକେ କିଛି ଜାନବା ଲାଗି ଟିକେ ପଚରାମା। ଭାଇ, ଆପଣ କିଛି କହବାକେ ଚାହୁଁଛନ୍? ଆମକେ କିଛି ଦରକାର ନାଇଁ ନା, ଆମକେ ସିର୍ଫ 99% ଦିଆଯାଉ, ହେଟା ବିନା ପରୀକ୍ଷା ଥି, ନାଇଲେ ଲାଶ ମିଶବା। ଲାଶ ମିଶବା। କାହାର ଲାଶ ମିଶବା? ଆମର ଲାଶ ମିଶବା, ଆମର ଲାଶ ଗିରବା। କାଁ ବୋଲୁଛନ୍ ଏନ୍ତା? ତୁଇ କେନ୍ତା କରି ମରବୁ? ମୁଇଁ ଫାଟି କରି ମରିଯିବି। ତୁଇ କେନ୍ତା କରି ମରବୁ ଟମାଟର? ଚଟନି କରି ମରିଯିବି। ଇ ଛୁଆ କେତେ ପଢୁଛେ? ମେଟ୍ରିକ୍ ପଢୁଛେଁ। ଦେଖୁଛନ୍, ମେଟ୍ରିକ୍‌ର ଛୁଆମାନେ ଆନ୍ଦୋଳନ କରିଛନ୍, ସେମନକେ ନ୍ୟାୟ ମିଲବା କି ନି ମିଲବା କିଛି କହି ନି ହେ, କିନ୍ତୁ ଆମେ ନ୍ୟାୟ ଦେବାକେ ଚାହେମୁ। ଆମର୍ ମାରସୁଁ ପକେଟ୍ ଛାଡ଼ସୁଁ ରକେଟ୍ ଚ୍ୟାନେଲ୍ ଥି କୋଶିଶ କରବାକେ ଦେଖମୁ। ନାଇଁ ଶୁନଲେ ଲାଶ ଗିରବା। ଇ ଶଲେ ମାନେ କାଣା ଲାଶ ଗିରବାକେ କହୁଛନ୍? କ୍ୟାମେରାମ୍ୟାନ, ବନ୍ଦ କର ତ। ଭାଗ ଶଲେ ଭାଗ ବେ, ଲାଶ ମିଶବା କହୁଛନ୍। ଚલો ଭାଗ ଇନୁ, ଘର ଘରକେ ଯା। ତୁଇ ମୋର୍ ପଇସା କେବେ ଦେବୁ? ଆଜ୍ଞା, ବହୁତ ଜଲଦି ଦେଇଦେବି ନା, ଆଉ ଲେଟ୍ ନି କରେ। ତୁଇ ମତେ ବହୁତ ଟାଇମ୍ ଦେଇଦେଲୁ, ଏବେ ତୋକେ ମରବାକେ ଯେ ପଡ଼ବା, ତୋକେ ମରବାକେ ଯେ ପଡ଼ବା। ଶଳା ଭଲ୍ ହେଲା ମରଲା। ନମସ୍କାର, ମାରସୁଁ ପକେଟ୍ ଛାଡ଼ସୁଁ ରକେଟ୍‌ରୁ ଆସିଛୁଁ ଆମେ, ଆଉ ଦମଦାର ଖବର ଆପଣକେ ଦେବା ଲାଗି ଆସିଛୁଁ। ଆଉ କାଏଁଥିର୍ ଲାଗି ମାଖନ ସିଂ ଗୁଟେ ନିରୀହ ଲୋକକେ ମାରିଦେଲା, କାଁ କାରଣ ଲାଗି, ସେ ବିଷୟରେ ଆମେ ଜାଣମା। ବିଚରା ନିରୀହ ଲୋକ୍ ଗୁଲି ଖେଇ କରି ପଡ଼ିଛେ, ମାଖନ ସିଂ ତ ଫେରାର ହେଇଗଲା। ପୁଲିସ ଧରି ପାରବା କି ନି ଧରି ପାରବା, ହେଟା ତ ଆମେ ନି କହିପାରୁ। ଚାଲ ଟିକେ ନିରୀହ ଲୋକକେ ପଚରେଇ ଦେମା, ଅତକରା ମରା ହେଇଛେ, ଚାଲ, ମରିଗଲେ କିଛି କହି ବି ନି ପାରେ। ତମକେ କାଏଁଥିର୍ ଲାଗି ମାରଲା? ସାର୍, ପଇସା ନି ଦେଇ ପାରଲି ଯେ ମାରଲା। କେତେ ଟଙ୍କା ନେଇଥିଲ ଆମର ନ୍ୟୁଜ୍ ଚ୍ୟାନେଲ୍‌କେ, ମାରସୁଁ ପକେଟ୍ ଛାଡ଼ସୁଁ ରକେଟ୍‌କେ? ଅତି ଶୀଘ୍ର କହ। ସାର୍, 5 ଟଙ୍କା। ମାତ୍ର 5 ଟଙ୍କା ଲାଗି ତମକେ ମାରିଦେଲା। ଇ ବୁଆ, ରକତ ଖୁଲ ଛୁଲ ଛଲ ବାହାରୁଛି। ଇ ବୁଆ, ଏବେ କେନ୍ତା କରବ? ଏ କଥା ମାନେ ଛାଡ଼ ଆଜ୍ଞା, ଏବେ ମତେ ହସ୍ପିଟାଲ ନିଅ ଆଜ୍ଞା। ଆମର ହସ୍ପିଟାଲ ନେବାର କାମ ନାଇଁ ସେ, ଆମେ ହେନୁ ନ୍ୟୁଜ୍ ରିପୋର୍ଟର, ନୂଆ ନୂଆ ରିପୋର୍ଟ ଦେଖାବା ଲାଗି ଆମେ ସବୁବେଲେ ଉତ୍ସୁକ। ଆମେ ନେଇ ନି ପାରୁ ତମକେ। ଆଉ ତମର ଯେନ୍ ଛଲ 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 ଖୁନ୍ ବହୁଛେ, କେନ୍ତା ଲାଗୁଛେ ଦରଦ, ଟିକେ କହି ଦେଖ ପବ୍ଲିକ। ତୁଇ ଇନ ରିପୋର୍ଟ ନଉଛୁ, ଗୁଟେ ଲୋକ୍ ମରବାର ଉପରେ ହେଲା ନା, ହେଁ? ଏ ମାଗୋ! ଇଏ ନଉଛୁ। ଏ ମାଗୋ, ଏ ମାଗୋ! ଶଲେ ହେଲ୍ପ କରବାର ଛାଡ଼ିକରି ରିପୋର୍ଟର ବନିଛନ୍ ଶଲେ। ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରବ। ଧନ୍ୟବାଦ। ଗୁଟେ ଇଏ ହେଇକରି ପଡ଼ିଛେ, ଇଟା ନାଟ ଲାଗିଛେ। ରିପୋର୍ଟ ନଉଛୁ ନାଇଁ କେଁ?